ဟုတ်ကဲ့၊ ကျမတို့ရဲ့ အသက်တာမှာ နေ့စဉ် ဘုရားရှင်ရဲ့ ကောင်းမြတ်ကြောင်း၊ ဘုရားရှင် ဘယ်လို ကွယ်ကာလဲ၊ ဘယ်လို စောင့်မလဲဆိုတဲ့ အကြောင်းကို ဘုရားရဲ့ ဘုန်းတော် ထင်ရှားဖို့ရန် သက်သေခံရန် အချိန် ဖြစ်ပါတယ်။ သက်သေခံပေးမယ့်သူများ ရှိပါရင် ယေရှုနာမအားဖြင့် ဖိတ်ခေါ်ပါတယ်။ ဘုရားသခင်ရဲ့ ကောင်းမြတ်ခြင်းအကြောင်းကို ကျွန်မ အနည်းငယ် သက်သေခံချင်ပါတယ်။ ခုနက ဆရာကျော်ကင်းမိုး ဆိုသွားတယ်ပေါ့နော်။ ဘုရားသခင် ကောင်းမြတ်ပါတယ်။ ကျွန်မတို့ရဲ့ အလုပ်အကိုင်ပေါ်မှာဆိုတာ ကျွန်မ ဒီအလုပ်ရဖို့ပေါ့နော်၊ မနည်း ဆုတောင်းခဲ့တယ်ပေါ့နော်။ ဆုတောင်းခဲ့တာတော့ ကြာပြီပေါ့နော်။ ဆုတောင်းခဲ့တယ်၊ ဘုရားသခင် ကျွန်မကိုလည်းပေါ့နော်၊ သူတို့လိုမျိုးပေါ့နော်၊ အလုပ်လေးပေးပါတော့။ နေပူထဲမှာ လုပ်တယ်ဆိုတာလည်း ဟိုတုန်းကလည်း လုပ်ခဲ့တာ မှန်ပါတယ်။ ဒါပေမဲ့ အခုက လုပ်တာနဲ့ မတူဘူး။ အရင်က လုပ်တာနဲ့တော့ အတူတူလုပ်တယ်ဆိုရင် အရမ်း ဘယ်လိုလဲ၊ ပင်ပန်းသလို ခံစားရတယ်။ ကျွန်မလည်းပေါ့နော်၊ အဲ့လိုလေး လိုချင်တယ်။ ဘုရားကို ဆုတောင်းတယ်။ ကျွန်မတယောက်တည်းပေါ့နော်၊ ကြိတ်ပြီးတော့ပဲ အမြဲတမ်း ဆုတောင်းခဲ့တယ်။ ဆုတောင်းခဲ့တော့ ဒီနေ့မှာ ဘုရားက အိမ်တစ်အိမ် ပေးလာတယ်ပေါ့နော်။ အိမ်တစ်အိမ် ပေးလာတယ်၊ ကျွန်မစိတ်ထဲမှာ မလုံလောက်ဘူး။ အဲ့ဒါ ဘုရားသခင်၊ ကျွန်မ တစ်ပတ်မှာ တစ်ရက်တည်း ရတယ်ပေါ့နော်။ နေ့တိုင်းရတဲ့ အလုပ်လေးကို ဘုရားသခင် ပေးပါ။ ဒါပေမဲ့ စက်ဘီးက မစီးတတ်ဘူး။ ပေးရင်လည်း ဘယ်လိုလုပ်မလဲ၊ ကိုယ့်ဘာကိုယ် ပြန်တွေးတယ်။ ဒါလည်း ဘုရားသခင် ပြင်ဆင်ပါလိမ့်မယ်ဆိုပြီးတော့ ကျွန်မ အလုပ်ရဖို့ပဲ ကျွန်မ ဆုတောင်းခဲ့တယ်။ ဘုရားသခင်က ကျွန်မကို မနေ့ကတော့ အဖြေပေးခဲ့တယ်ပေါ့နော်။ ကျွန်မ ဆုတောင်းတာကို ဘုရားသခင်က ကျွန်မကို အဖြေပေးခဲ့တယ်။ ကျွန်မကို အခုဆိုရင် တစ်ပတ်ကို ၄ ရက်၊ ၄ ရက် လုပ်ခွင့်ပေါ့နော်။ ဘုရားက ကျွန်မကို အလုပ်ပေးလာတယ်။ ဘုရားသခင် ကျွန်မပေါ်မှာ အမြဲ ကောင်းမြတ်တယ်ဆိုတာကို ကျွန်မ သက်သေခံပါတယ်။ ခါတိုင်းလည်း အလုပ်က မရှိဘူးလား မဟုတ်ဘူးလား၊ ရှိပါတယ်။ ဒါပေမဲ့ လူဆိုတာတော့ အနည်းနဲ့အများ လိုချင်တဲ့လူတွေပဲလေ။ နောက်ပြီးတော့ နေပူထဲလုပ်တာနဲ့ နေရည်ထဲလုပ်တာနဲ့လည်း မတူကြဘူး။ ဒါကြောင့်မို့ ဘုရားကို ယုံကြည်ခြင်းနဲ့ ဆုတောင်းတာ၊ ဘုရားသခင်က ဆုတောင်းတာကို နားညောင်းပေးတယ်။ ယုံကြည်ရင် ယုံကြည်သည့်အတိုင်း၊ သင်၏ယုံကြည်ခြင်းသည်၊ ယုံကြည်သည့်အတိုင်း ဘုရားက ပေးနိုင်တယ်ဆိုတာကို ကျွန်မကတော့ လက်တွေ့ကျကျပေါ့နော်၊ တကယ် ခံစားခဲ့ရတယ်။ ကျွန်မ သက်သေခံဖို့ပေါ့နော်၊ ကြာပြီ။ ဒါပေမဲ့ တစ်အိမ်တ လဲဆိုတော့ လူဆိုတာ အသုံးမကျနိုင်ဘူး။ တစ်အိမ်တည်းနဲ့ပေါ့နော် မဖြစ်သေးတဲ့အတွက် ကျမ နောက်ထပ် ထပ်တောင်းခဲ့တယ်။ ထပ်တောင်းခဲ့တဲ့အတိုင်း ဘုရားသခင်က ကျမကို ဆက်လက်ပြီး အဖြေပေးခဲ့တယ်။ ကျမ အခုဆိုရင် ဘုရားဆီမှာ တောင်းတဲ့အတိုင်း ကျမ အလုပ်ရပါပြီ။ ဒါလည်း ကျမ ကောင်းလို့ မဟုတ်ပါဘူး။ ဘုရားသခင်ကို ကျမ တကယ်ပဲပေါ့နော် အားကိုးတကြီးနဲ့ ဆုတောင်းခဲ့တဲ့ ဘုရားက ကျမပေါ်မှာ အဖြေပေးလာတာ ဖြစ်ပါတယ်။ ကျန်ရှိတဲ့ ညီအစ်ကိုမောင်နှမတွေလည်း ဆက်လက်ပြီး အားပေးချင်ပါတယ်။ ကိုယ့်ရဲ့ အခက်အခဲတွေအားလုံးကို ဘုရားကိုပဲ ပြောပြပါ။ ဘုရားသခင် အဖြေပေးပါလိမ့်မယ်။ ကျန်တာတွေတော့ ဘုရားသခင် ကောင်းချီးပေးပါမယ်။